ປັນເຈົ້າພາບດົນຕີ. ອ້າວ ຄຸນແມ່ສະຫວັດດີຄ່ະ. ໂອ້ ໃສ່ເສື້ອລາຍປານໄວສະລຸ້ນເວີຍ. ແລ້ວລະຜູ້ໃຫຍ່ຈຸນມາແມ່. ເຈົ້າພາບຮ່ວມ ເຈົ້າພາບຮ່ວມ ຍັງບໍ່ມີລາຍຊື່. ບໍ່ມີລາຍຊື່ບໍ? ເອົາລາຍຊື່ມາແດ່ນະຄະ. ເຈົ້າພາບຮ່ວມ ຍັງບໍ່ມີລາຍຊື່. ອໍ ເຈົ້າພາບຮ່ວມນຳກັນເບິດ. ອ້າວ ກໍສາທຸ ສາທຸ ພະລັງບຸນຍາບາລະມີ ໄດ້ເປັນສ່ວນລວມ. ອ້າວ ຄັບຜົມ. ວ່າທີ່ບໍ່ຕ້ອງໄປເອີ່ຍເຖິງດອກ. ຄັບ ຄັບ. ເອົາແຕ່ຊາວບ້ານເຮົານີ້. ແຊບບໍ່? ຖືວ່າເປັນຜູ້ໃຫຍ່ໃຈດີກໍພໍນະຄະ ເປັນຜູ້ໃຫຍ່ໃຈດີນະຄະ. ໃຈດີເພິ່ນກໍ ໃຊ່ ເປັນຜູ້ໃຫຍ່ໃຈດີ ພີ່ນ້ອງບ້ານເຮົາທຸກທ່ານທຸກຄົນຮ່ວມກັນເປັນເຈົ້າພາບເນາະ. ພໍ່ແມ່ພີ່ນ້ອງເຮົາທາງນີ້ເດີ. ເອົາ ເປັນຈັ່ງໃດ ໃກ້ຊິເບິດແລ້ວບໍ່? ໃກ້ຈະໄດ້ກວງໄຫກວງໝໍ້ແລ້ວບໍ່? ມື້ນີ້ເຮົາໄດ້ຍົກມາ ໄດ້ຍົກໂອທັດມາ ໃຫ້ຄຸນພໍ່ຄຸນແມ່ພີ່ນ້ອງເຮົາໄດ້ສ່ຽງໂຊກ ໄດ້ສ່ຽງໂຊກສ່ຽງຊະຕາ ສ່ຽງດວງກັນ ມີຂອງມາກມາຍ ວ່າຊິເປັນໂຕະເປັນຈຽງ ຂະໜົມຈີນພີ່ນ້ອງ. ເປັນໂຕະເປັນຈຽງ ເປັນສິ່ງໂອທັດ ຖືວ່າເປັນປາກຊາວບ້ານ ເພິ່ນໄດ້ຝາກປີໃໝ່ລາຍມືໄວ້ ຂອງທຸກສິ່ງທຸກອັນລ້ວນແຕ່ມີຄ່າ ຄ່າເກີນລາຄາຂອງພໍ່ແມ່ພີ່ນ້ອງເຮົາ 20 ບາດ 20 ບາດ ຊື້ບັດຊື້ຕົ໋ວພີ່ນ້ອງ. ອັນນີ້ກໍໄມ້ກວາດ ໄມ້ກວາດ ຂົນຕາຊ້າງ ເພິ່ນວ່າຊັ້ນເດ້ ຫຍ້າຂົນຕາຊ້າງ ມາຈາກພີ່ນ້ອງເຮົາທາງ ທາງວັງຊົມພູ ໃນຄວາມທົນທານ ໃນຄວາມທົນທານກັບພີ່ນ້ອງເຮົາຊື້ບັດຊື້ຕົ໋ວ 20 ບາດ ຄຸ້ມຄ່າ ຄຸ້ມລາຄາ. ຊ່ວງໜຶ່ງພີ່ນ້ອງເຮົາກໍເຖິງບໍ່ຖືກລາງວັນໃຫຍ່ ພີ່ນ້ອງເຮົາກໍໄດ້ຮ່ວມບຸນ ໄດ້ຮ່ວມບຸນໃນຄັ້ງນີ້ ຖືວ່າພີ່ນ້ອງເຮົາໄດ້ເປັນເຈົ້າພາບ ເຈົ້າສະຖານໃນການສ້າງຊຸມປະຕູໂຂງ ຮ່ວມກັນນະພີ່ນ້ອງເນາະ. ຂໍກາບຂອບພະຄຸນຄຸນພໍ່ຄຸນແມ່ພີ່ນ້ອງ. ແມ່ນແທ້ບໍ່ອ້າຍ ວ່າທຸກຢ່າງມີລາງວັນນີ້ ບໍ່ໄດ້ປ່າວແມ່ນບໍ່? ທຸກຢ່າງມີລາງວັນ ທຸກຢ່າງ 20 ບາດ. ໂອ້ຍ ແມ່ໝອນເອົາເມືອໄດ້ພຸ້ນລະ ບາດນີ້. 20 ບາດ ບໍ່ວ່າຈະເປັນ ຜູ້ໃດຊິຍົກໄປໃສ່ລົດໃຫ້ຫຼານ ກະລາກໄປຫັ້ນ. ຕຽງກໍມີເດ້ບາດ ຜູ້ໃດບໍ່ທັນ. ຕຽງມີ ຕຽງດີແມ່ນບໍ່? ຕຽງກໍມີ ເອົາໄປໄວ້ນາກໍດີ ໄວ້ເຮືອນກໍດີເນາະ. ມີໝາກເຂືອເທດພ້ອມເດີພີ່ນ້ອງເດີ. ໂຮງທານໝາກເຂືອເທດ ມີໝາກເຂືອເທດພ້ອມຄັບ. ແລ້ວກະແສນຊົມພູພ້ອມຄອບຄົວ 200 ບາດນະຄະ. ບໍ່ມີເລີຍແມ່ເອີຍ ບາດນີ້ເປັນສຽງໃຫຍ່ບາດ. ສາທຸ ເຮັດຈັ່ງໃດຜູ້ຂ້າ ແຊບ ເອົາໃຫ້ ເອົາເບິ່ງ ມີໝາກເຂືອເທດພ້ອມເດີພີ່ນ້ອງເດີ. ມີໝາກເຂືອເທດພ້ອມຄັບ. ເກືອ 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 ໂອ້ ເອົາຕຽງ ເອົາຕຽງ ຕຽງສີ່ຢ່າງ ເອົາເຄື່ອງໄຟຟ້າແດ່ ເຄື່ອງໄຟຟ້າແດ່ ເປັນກະບົງກະຕ່າແດ່ ໝາກເຂືອເທດຄັບ ຄັບຜົມ ໄດ້ຄັບຜົມ ມາແຈກຄົນແກ່ ໝາກເຂືອເທດກໍມີແມ່ ໝາກເຂືອເທດ. ຈ້ະ ຈ້ະ ຂອບຄຸນຄ່ະ. ອ້າວ ພີ່ນ້ອງເຮົາຖາມວ່າເປີດຈັກໂມງດົນຕີ? ດົນຕີ 4 ໂມງຄັບ. 4 ໂມງເຊົ້າ. ຄັບ 4 ໂມງເຊົ້າກຳລັງຈະຕັ້ງເຄື່ອງຄັບ. ຈັກໂມງແລ້ວເນາະດຽວນີ້? ໃກ້ແລ້ວຄັບ ໃກ້ແລ້ວເດ້ນີ້ ເພາະວ່າເຄື່ອງ ເອົ້າ ມາແທ້ອ້າຍ ຢູ່ບ້ານຢູ່ບໍ່ນີ້? ຢູ່ບ້ານບໍ່? ກຳນົດການມີພິທີລຳໄໝຄະນີ້? ບໍ່ ລຳແລ້ວ ລຳແລ້ວ ເປີດແລ້ວເນາະ. ເລື່ອງແຈກອີ່ຫຍັງ? ແຈກໝາກເຂືອເທດ ແຕ່ ໝາກເຂືອເທດ. ດົນຕີຈະເປີດທຳການສະແດງນະຄະ. ສະຫວັດດີຄັບ. ແມ່ນໄດ້ສອນຫຍັງລະພໍ່ນັ້ນ? ມາໃສ? ເພິ່ນ ພໍ່ເພິ່ນເອົາມາໃນພັງໂຄນ. ປຸ້ນຂີ້ງົວບໍ່? ໄປ ໄປ ເອົາມາໃຫ້ແມ່ຜູ້ໃຫຍ່ໄປໃສ່ຕູ້ເຢັນເດີ. ພີ່ນ້ອງ ໝາກເຂືອເທດຄັບຜົມ ໂຮງທານໝາກເຂືອເທດພີ່ນ້ອງ ພໍ່ເພິ່ນເອົາມາແຕ່ພັງໂຄນຄັບຜົມ. ມື້ນີ້ກໍໄດ້ຮັບກຽດຈາກທ່ານຜູ້ໃຫຍ່ບ້ານທັງສອງໝູ່ບ້ານ ເພິ່ນຊິເປັນຕົວແທນຂອງພີ່ນ້ອງເຮົາ ຄັບ ໄດ້ເປີດງານໝໍລຳຊິງ ໝໍລຳຍາວເດີ 4 ໂມງເດີພີ່ນ້ອງເຮົາ. ມື້ນີ້ໄດ້ຮັບຄວາມອະນຸເຄາະຈາກທ່ານຜູ້ໃຫຍ່ບຸນ ໂຮງທານຂອງຜູ້ໃດເນາະ? ແຈ້ງຊື່ສຽງລຽງນາມແດ່ເດີ ໂຮງທານຂອງຜູ້ໃດເນາະ? ຂອງແມ່ວັນບໍ່ ຫຼືວ່າຂອງໃຜ? ຂອງພໍ່ເຊີດແມ່ວັນບໍ່? ເອົາຂອງຟານໂຈ້ ເຈົ້າເດີມເຈົ້າເກົ່າຕົວນີ້. ອະນຸໂມທະນາບຸນເດີລູກເດີ ຂໍໃຫ້ມີ